Okay, along me, piano chosu lai pare, sonorado on jama, the cool carga, call la pit cotare, wabana, guest picat, caro, machinimono, a cooler sheep, tawama, chanta nirale, a chain, nanik, jaw, lock your eyes, or machinine, satu taipono, machinimming lava. Lava. Okay, machinin to ya, one hour, no? Machinin a cool. ငါကိုပါတက်နေရလဲကိုနောက်ပြီးကိုကြီးအချင်းကျော်လေးနည်းနည်းပြောပြပေးလို့ရမှာမသိ။အော်မင်္ဂလာပါ။ဟိုညီမနဲ့မေရတော့ဆက်ဆန်းကြည့်ဒါပေမဲ့ဒီမှာတော့အရှင်းရှင်းလို့ပဲခေါ်ကြအောင်နော်။ဟုတ်ကဲ့။သူအခုလောလောဆယ်ကထိုင်ဝမ်မှာပါတက်နေလဲဆိုတော့အခုကတော့ ဟုတ်ကဲ့ပါအဲ့ဒါဆိုရင်ကျွန်တော်တို့ကမှာရှင်ရှင်ပြောခဲ့လို့မျိုးပေါ့ကောနော်အဲဒီကျွန်မတို့ရဲ့အဲ့ဒီမင်းအဲ့ဒီ National Chi Nan University မှာတက်နေရပါဘူး။ဟုတ်ကဲ့ဟုတ်ကဲ့။အဲ့ဒါတော့တရုတ်ကျောင်းကနေဟိုဟိုင်းစကူးကနေချိန်လိုက်တဲ့ဟာ။အဲ့ဆိုတော့အဓိကကတော့အဲ National Chi Nan University ပေါ့နော်။အတူကောင်းနေတဲ့ NCNU ဘယ်လိုတည်လာခဲ့ရလဲအဲ့လိုပုံစံလေးနည်းနည်းရှင်းပြပေးလို့ရမှာလွန်ခဲ့တဲ့နှစ်တုံးနှစ်လောက်တုံးပါပေါ့နော်မြန်မာမှာပဲရှိတုံးอ่ะအာကျောင်းကဘယ်လိုဟိုဆက်တွေ့လာနေဆိုတော့ဟိုလွန်ခဲ့တဲ့နှစ်နှစ်ကဟိုဖိုင်နယ်ဖိုင်နယ်ဖိုင်နယ်ရရဲ့နောက်ဆုံးဆက်မက်စတာကျောင်းတက်နေတော့မှာဒီကျောင်းကပရက်ဇီဒန့်ကိုဆရာတွေရောဟိုလို တို့တော့ဟိုအကြောင်းသားခေါ်ဖို့ဆိုပြီးမှဟိုလို bachelor မှာတက်နေရတဲ့ accounting ဆိုပြီးတော့တက်ရှင်လာတဲ့ finance stress ဆိုတော့ okay ရဲ့ဆိုတော့ဒီအောင်တက်ဖြစ်သွားပြီးတော့လည်းနောက်ပိုင်းကဒီလိုဆရာတို့ကမြန်မာနိုင်ငံအကြောင်းတွေကိုတို့ကအဲ့လို MOU တွေလိုက်ထိုးတယ်အဲ့လိုတွေထိုးပြီးတော့ကျောင်းသားတွေခေါ်တယ်ပြီးတော့အဲ့ကျောင်းသားတွေကနေမှာ decision အဲ့လိုတွေခေါ်ရရှိရပြီးတော့ဒီအရင်ကဆိုလို့ရှင်နေ online ကနေဟိုလို
ဟုတ်တယ်เนาะဟိုငွေတဲ့နည်းနည်းတုံးနေတုံးလာလဲအဲ့လိုမျိုးဟိုမြားကြီးလောက်ခဲ့လေဟိုကပင်နိုင်လောက်ခဲ့တဲ့အဲ့လိုမျိုးစတဒီအထံဟိုကပင်နိုင်ဒီအဲ့လိုမြန်မာเจ้าနိုင်အတွက်အဲ့လိုမျိုးထားမပင်နိုင်ဝင်ကြီးဌာနအနေလို့ဥဆောင်ပြီးလောက်ခဲ့ရဟာအများကြီးရှိခဲ့ပေါ့ကျွန်တော်လဲအဲ့ဝင်ပါခဲ့ဘူးပေါ့เนาะအဲ့ဒါကြောင့်လဲကျွန်တော်ဒီအခုတက်နေတဲ့အကြောင်းကိုလည်းရောက်လ
MOU တွေပါထုတ်ရယ် sister partner university တွားလောက်ခဲ့ပြီးတော့မှရှင်းရှင်းကအဲ့လိုတက်လာတယ်ဟိုပါလေရောက်ဖြစ်တယ်ပေါ့နော်ဟုတ်ဖြစ်တယ်ဟုတ်အဲ့လို scholarship တွေပါရောက်ပြီးတော့မှအဲ့လိုမျိုးထောင်းအောင်ရောက်လာတယ်အဲ့ဒါဆိုတော့အဲအဲ့လိုကျောင်းနဲ့ဘယ်လိုမျိုးမတွားခင်ပေါ့နော်ကျောင်းနဲ့ဘယ်လိုအဆက်အသွယ်တွေလောက်ခဲ့တာလဲအဲ့လိုမျိုးဘယ်လိုရောက်ခဲ့ရလဲအဲ့ process တွေတော့အဲပြန်ရှင်းပြပေးလို့ရမလား ဟုတ်အဲ့တော့ကကြတော့ဟိုကိုဗစ်လည်းမရှိဘူးကိုဗစ်လည်းမရှိသေးတော့အားလုံးဒီတိုင်းအဲသူတို့ကဒီအနေကိုလိုအပ်တဲ့အချက်လက်တွေစာရွက်စာတန်းတွေအကုန်လုံးဟိုလိုပို့ပေးပို့ပေးပြီးတော့အဲ့ဒါတွေကိုဖောင်ဖြည့်ရတယ်ဖောင်ဖြည့်ပြီးတော့စာတိုက်ကနေပြန်ပို့ရလို့လုပ်ရတယ်ပြီးရင်တချို့ဟာတွေဆိုရင် email နောက်ပြီးတော့နောက်ပြီးတော့စာတိုက်ကနေပို့ပြီးတော့သူတို့ကအဲ့လိုမျိုး letter of acceptance ပြန်ပို့ပေးရပါတော့နော်အဲ့လိုပုံစံမဟုတ်တော့သူတို့မဟုတ်သူတို့ကအရင်ဆုံးအမားတို့တောင်းမှာ อ๋อเออส่วนกูโกไดแม้ชอบแค่อ่ะปะเนาะไอ้เหมือนเอเจนซี่ก็ไม่ชอบไม่ชอบแค่ไม่ชอบโอเคโอเคอะไรอะไรก็ตะไบหมดเนาะบาบลุสอลูตลอดเมียๆก็ไอ้เหมือนโกไดชอบแต่หลูก็เลยสิเดี๋ยวแล้วไอ้เหมือนเอเจนซี่เนี่ยชอบแต่หลูก็เลยสิอ่ะป่ะเออไอ้โหลชอบหลูชอบหาอ่ะโหโกไดชอบแค่โกได ตีตั๋วได้ปုံสันสิหลูมัวบาเอเจนซีเนี่ยช่องเองเอเจนซีก็เอาไปไล่เดเนาะไปดูยောက်ลาได้จ้องสาเต็นเนี่ยไอ้โหลปုံสันนี้แล้วอายชีเลยอะล่ะอะล่ะก็ตะไบหมดเนาะเอโกบายจนเราเล่ตีอ่ะบ่มาชินๆเนี่ยจนเราเนี่ยตีลาแล้วเนเน่เฉิงแล้วชีไปสว่าเลยเออมาชินๆโกบายตีหยอดแท้ละอะล่ะแล้วไม่ห่อปูตุ๊ยตะเงินจีนนี่เนี่ยอายล่ะเอมาโกบายหยอดแท้เฉิงมาอะแค่ๆไอ้โหลชีเกล่ะไอ้โหลตะเงินจีนนี่ดูหยอดได้เฉิงมา อ่าอะแค่ๆก็โกไรช่องอยู่แล้วสิอ่ะป่ะเนาะบางรู้เลยสรแล้วตาเนี่ยอารมณ์อ่ะกว่ากูหลุดตาสรไอ้เหี้ยก็เลยลุกขึ้นดูอ่ะแลโหตีได้อกูตะหยอดไปสิอ่ะแต่แม้โหบ่รู้บอกอ่ะมั้ยตู้เสียก็เลยตะหาตะเลไม่เป็นแม้แล้วตะชู่หานี่ก็หลุดตัวได้สิอ่ะอืมครับสรชอบไปแล้วตัวสาไดกูตัวตั้วไปตะคู่จั่นเปลี่ยนไปแล้วไม่ตู่สั่นเปลี่ยนๆ เออไอ้โหลถักขาถักขาเลิกได้อันนี้ป่ะเนาะเป็นบ่เป็นป่ะพี่ว่าเออไอ้โหลป่ะเนาะอะสอตะชู่เลยอ่ะไอ้อะไรแค่ๆอืมบ่รู้บอกอ่ะมั้ยไอ้แค่ๆมันไม่อยู่จนเนาะไอ้เหมือนเอเจนซีชอบแต่เลยสิอ่ะだแม้เอเจนซีอ่ะไอ้เหมือนเราไปไล่ได้เฉยมันกูอ่ะบ่มาไม่ตีไล่ไม่ตีไล่ได้หาอันนี้ชื่อแกป่ะเนาะไอ้อะก็ตะคาลีไอ้โหล เปลี่ยนลามีอ่ะป่ะเนาะบาไปพลิกแค่อ่ะเออว่าบลูช็อกแค่อ่ะเลยนอกปีตุ๊ยย้ายอีลามีเนี่ยกูก็เลยไม่ตีบลูเปลี่ยนพี่อ่ะไม่ตีแกอ่ะสออะไรမျိုးก้องซูรีก็ชื่ออ่ะป่ะเนาะอ๋ออทุทะเพียงเนาะโหนูทรีเปลี่ยนน่ะรู้ปีโหโตงทุอ่ะနိုင်ငံใหญ่ဝင်น่ะรู้ဟုတ်တယ်ဟုတ်တယ်အဲ့ဒါအทุทะเพียงอทุทะเพียงวีซ่าช่อเอ process ก็ညမှာจ้องได้แต่เนเน่คักแค่ได้ติ๊ดแช่ป่ะเนาะบาบลูเลยสรอก ပြန်စဉ်းစားကြည့်လိုက်မယ်ဆိုတော့ဗီဇာလျှောက်ဖို့ဆိုရလဲ process တွေကအများကြီးရှိတယ်အဲ့လိုမျိုးဥမာပြင်စနာတော့ကမရှင်းရှင်းပြောခဲ့လို့မျိုးအဲ MOFV စီတွားပြီးတော့အတုံးတွားထုတ်ရတယ်နောက်ထီတော့ပြင်ရတယ်နောက်ပြီးရှိသမျှအဟိုပါနော် application တို့စာရွက်စာတမ်းတို့အဲ့ဒါတွေကိုအဲဘာသာပြန်ပြီးတော့ကိုလက်ရှိမြန်မာမှာရှိတဲ့အဲထက်ကိုရုံးကိုတွားပြီးတော့ထိုင်ဝမ်ရုံးကိုတွားပြီးတော့ပို့ရတယ်ဗီဇာလျှောက်ရတယ်အဲ့ဒါတွေကနည်းနည်း ဘယ်သူမှအဲ့လောက်မတိသေးဘူးပေါ့နော်အဲ့ချိန်တုန်းကပေါ့နောက်ပြီးလောက်တဲ့လူရလဲအေဂျင်စီတွေကပဲပုံများတာဆိုပေါ့လေအဲ့ဆိုကိုယ်တိုင်ချောက်ခဲ့တဲ့လူတွေကပုံပြီးအခက်ခဲပုံကြုံရတယ်ပြောတယ်ဟုတ်ကဲ့ပြီးတော့အဲ့တော့ကဆိုရင် nutri ပြန်လာကသူ့မှာဟိုလို့
Taiwan formats are actually nutrient in Yama. I mean, I don't have a TV diamond nutrient, we own a yay, you own sorry, Dora, my manus, my not be a sunny yellow eye. Oh, Naka, look here. Nanga, you also are maybe your daughter. More, young woman, young woman who. ไหนๆอยู่นี่ครับอ๋อยังงงว่าเป็นနိုင်ငံใหญ่ยုံไปต่อไล่กันเนาะอ่าเออโหวีซ่าชอบกว่าတော့ညီမเจ้าသူเจ้านายတော့ကတော့ဟိုအခက်ခဲကြုံလာဆိုတော့တော်တော်များများကြုံနေရတယ်ပေါ့နော်ဟိုဟာဗီဇာလျှောက်တာတွေမကပါဘူးလာတဲ့အချိန်ရောဘယ်လိုမျိုးအဲ့လိုမျိုးအခက်ခဲတွေကြုံတွေ့ခဲ့လားဗီဇာလျှောက်ခဲ့တော့ ไต้หวันยောက်တာတော့အရင်ထွတ်ထွတ်တူတော့မရှိဘူးလဲဆိုတော့ဒီလေးစိတ်ရောက်ပြီးတော့အကြောင်းကအဲ့လိုကားစီစဉ်ပြီးရေပေါ့နော်အကြောင်းကလာကြိုပြီးတော့โอเคပေါ့အဲ့လိုဒီသွားတဲ့သွားတာတွေပါရေးကပတ်သက်ပြီးโอเคဒါပေမဲ့အာကျန်တာတစ်ခုကပါလဲဆိုတော့ဒီရောက်ရောက်ရှင်းနေမှာပဲအဲ့လိုမန်နီကယ်ကိုကဘာမှမဝယ်တော့တယ်လည်းမတည်ခဲ့ဘူးလို့မွေးရတယ်အဲ့လိုအိတ်ဖို့ ตองโบเนี่ยอ่ะพอไม่เคยดาวอะสรแล้วเตียมาเคยอ่ะสรไอ้นี่ญาติอยู่ชื่ออะไรคิดพี่เลยอ่ะชื่ออะไรอะโหลจนเราเลยดีนอกไปลาได้หลูนี่จ้ะตรุอ่ะอะไรอยู่ควอรันทีนวินนอนนี่ตะคาเลยดิโหลช็อปปี้ตัวนี่ป่ะอะโหลอวยลาพี่ออกมาอะโหลกั๊ดติฉิ่งอยู่ไว้ไล่ตรุอ่ะสิ้นทีไว้อืมอ๋อไอ้อ่ะส่วนยังไม่ชินโหลลาตรงอ่ะกวนนี่ไม่วินแก่อ่ะบ่เนาะไม่วินแก่อ่ะอะโหลกั๊ดติลุดตัวกั๊ดติลุดแก่อ่ะ
quarantine when I may Jago, Jinya, like the Ching, people I such a lot of the Hachin or Abono. Okay, Sanga, okay, and I jump. I don't know, เนี่ยจ๋าတော့มาตัวอ่ะเอลูมิโอกวนติ้งวนยาเอลูมิโอ16เนี่ยซะบีเอวนลาได้ลูกปะเนาะกวนติ้งวนยาเมย์สุบิแล้วนับปัดปะเนาะ14กวนติ้งวนยาเมย์สุบิแล้วดาอะกุถี่ปะเนาะเน่ๆสิแล้วก็กันก้าวอ่ะปะเนาะมวยหน้าปัดหน้าปัดลงๆหนีๆอ่ะมาอะแลอะแค่ตะไบบ่อ๋อเนาะตัวคู่ก็รอเยาะๆฉิ่นเฉ็ดๆอะเซมไม่ปีอ่ะอะเซมไม่ปีอ่ะรู้တော့ပြောလို့မရဘူးလို့ นี่ดาไม่จ่าละตะคูอ่ะหรอดีย่อๆฉิงอ่ะป้องแม้อ่ะซ่าละอะลุอะฉิงนี่อะเสร็จดีซ่าเลยฮะญาม้าสรุปปุ๊ซวยอืมปิ๊อย่อๆๆฉิงจ่ารอดีอ่ะแซ่นโหเต็มมะซ่าไหนอะลุอะยังซี้ดอญาม้าแซ่นได้ไม่ตู่อ่ะอืมปิ๊อดีอ่ะฮีเนี่ยเนเน่หรือปิ๊อออกมาเลยเนเน่อะโชบัดตัวอ่ะอะโชบัดล่ะอืมเนเน่ชิ้นปะลุยะละอะโชบัดสรุปบะลุမျိုးอะโชบัดอ่ะเปียวอ่ะเลยอะโชสรุป အချို့ဆိုဟိုလိုချိုးနေအောင်ပြောချင်တာမဟုတ်ပဲနဲ့အဲ့လိုစားဆိုလဲတော်တော်နည်းနည်းပေါ့ပေါ့ချက်တယ်ပြီးစီရှော့တယ်ပြီးအဆက်ရှော့အဆက်လုံးဝမပေါဘူးပေါ့အဆက်လုံးဝမထည့်အဲ့လိုမျိုးရှိတော့မြန်မာမြန်မာဆိုရင်ရှိရှိသမျှအကုန်ထည့်တယ်ဗျဟိုပါလေအရသာရှိအောင်အဲ့ဟုတ်တယ်အဲ့လားတော့မြန်မာနိုင်ငံမြန်မာကျောင်းသားတွေပေါ့နော်ထားအောင်ပထမဆုံးလာပြီးစားတဲ့ also, ไอ้สันเนี่ยอดีตก็ไอ้เหล่าမျိုးแคลอรี่อ่ะอย่างเงี้ยป่ะเนาะตัวคาร์โบไฮเดรตกับกระสีตักก็อย่างเงี้ยอะไรอสากะกระยุไม่ใส่มีป่ะเนาะไอ้สันโหอายิซ้าละใช่มั้ยตะดิทามีหมอว่าหุเตียวทานวันโหยောက်ลาพี่แล้วมาบะบลุซ้าอ่ะเน้พี่แล้วบะบลุว่าล่ะอะไรวะเนาะอะล่ะเตชาเปลี่ยนเส้นชัดชี้ไล่ตอตะเก โหบาเลยเตยคันอ่ะหัวผิดเนี่ยสั่นผิดเนี่ยไอ้สั่นอ่ะถ้าวันสั่นอ่ะไอ้เหล่าမျိုးญาม่าเนี่ยไม่ตู่ดาบ่เนาะญาม่าก็บลาเปบลาเปโหบาเลยทะมิ้นสะลองเนี่ยซ้ายซ้าไปเลยสิหรือว่าไม่ว่าล่ะวะทีทีอ่ะดีได้เลยถ้าวันไม่ตู่ไอ้โพชั่นตู่อ่ะดอง
不信都啊，让古阿弟妈波波微瓜啦，我看啥啦，阿罗表，阿大家啥的吧？哎，啥的嘛嘞？阿罗台湾路也啥么啥啦？就喏，奶奶咯，按我嘞，爸爸来说了，我说都罗，啥奶奶里头么啥奶呀？就阿公台湾路阿公表啊，么好，谢谢来侬。台湾六十岁也来侬哩，一说龙湾唔杀只不，那比阿拉庙拄到也标嘞阿拉庙，啊罢嘞，一说咪阿种嘛喏，大拉一说咪阿种嘛，真好多对，累老百姓咪对喏，累老唔好，累呢累呢熬夜吃老嘛不喏，好的好的，好的，阿拉阿拉讲得开得哩，拄到也一说个不如耐心，你妈呢耐心喏，都多肉怪阿拉讲，给予不喏。给予他拉拉比兵，你把嘞讲大钱嘞，所以呢，阿拉咯，给予晒过呢。大钱嘞，啥钱嘞，也大了，得起码了嘛，好过了。但咩，过不过退避哦，啥路也过呢，阿塞多，他么还没有没出毛呢，过不过啥路过年还是啥退避哦，你那玻璃样的路也，阿拉搞了啥嘞一排么呢？啥嘞一排你们搞吧？过。哎，蛮好的。那比把表姐是。那比啊，好咯。多大的把的？有那个，你啦？好的，扫码你的哈的，多的哈的，有啥要钱啊？不然所以，你妈妈说阿妈变路线，工人包米变来的。听妈叫了，听妈叫了，快米变啊！没快用你们搞，我在秋水沿路，他们不啥米做，伊生意嘛比较大。阿拉有意思，说啥要钱叫，爱情有么快的不骗你。你打么叫我骗你？你打么叫了？你那变啊么来不对些的？比如多，你阿大妈嘞，阿妈帮下么对？哎，好的，哎，来了，哎，来了，哎，来了，没呢。哎，来着，我话嘞，女嘞，一家听嘛，讲咯，阿妈对，阿妈个 NT 变开，阿妈，哎，阿妈个 NT 变开来嘛，哎，阿妈嘞，我话嘞，阿妈帮那酷快来，阿妈帮那酷快来比，阿妈 recycle 了话嘞，阿妈呢，阿妈悠悠撇嘞，阿妈呢，阿妈快比较，一边要么变退来的，好的，阿拉家嘞，就那，你妈路一帮喏，台湾来钱，你那么家嘞？得吃饱喏，哎啦，买个可以比较别的，哎喽 ，recycle 帮那天没，那比哎啥子呀，得得啥子呀，那么啥子呀帮，那比悠悠买就悠悠买，哎那么快啦，哎啦，那种动物啵喏，那种动物你啥比快啦，地铁不比那谁的，我嘛偏那么，啥古外铁路也下的哟，哎那么plastic。plastic bottle 太路亚的海哟，咪咪快点，他们一家一动物呢，一动物快不要，哎呀，啥啥要要钱了，奶奶咯，奶奶都没有一百包呢，比如说你妈的话嘞，啊对，一千八呢，你当然给我买包那边别太来大包呢，哎啦哩，的确，的确，那边了没有啥子也不会，啥比如说一生要谁，那边要嘛。的就路呀，一身上随便底下斗底的，超必要嘛，阿拉没有，阿买帮你睇下啵喏，阿拉帮在你面还是的，阿拉家流单都挂了啵喏，他们底下没都没有阿拉，上哪能标个了没啵喏，阿拉没有啥子呀也，那边悠悠阿买也，那边那双，阿拉石鼓咯 ，plastic 都阿拉没有，为啥个路路也还啵喏，阿拉快比较睇利息的啵喏。哎，大家咯，啥子呀？白毛喏，那比真呢？在哪里种个布啦？哎，没啥也要钱，哎，你他们才阿白呢？哎，容易死个啦。那贵的苦啊，这地产业的苦些啊，啥要懂啊？台湾人不是搞我嘛？懂啊？啥不懂呢？哎，注意嘞，道路没有，啥路嘞没有？哎，这户老多无家用，老人家没家的，哎啦，啥要动啊？啥道路面？啥要的你啊？这地呀，那个哎，种啊，家婆带呀没注意嘛？哎喽，啥嘞啥？哎喽，户也他们手家来天嘛，都会见呀，我喏。他们哎喽，家婆带的是嘛？哎耶，家猫呢？哎地呀，叫呀，我喏，地家婆马路啊，啥路面啊？我喏，别人要偷皮吧？
嗯，而且就按那些钱嘛，说如果按那利息些吧，些。好的，嗯，巴斯卡的也蛮高的呢，那么一塔都包啊，送恐的，龙好。恐龙啥路道路都没有吧？啊，不过啊，Master Kai 呢，他 Master Kai 呢，说了不比那么有，啥道路没有吧？那就你呀，呀，我路马阿平那么有，train 都包说呀，train 那啊，亚train。美城的哈train 了呀，train 了，，best car。high speed rail 了，那么有 high 说到呀嘞，他们那么有 key 多的吧，那 key 多大嘞，那么有 medium bus car 的，MRT 也他的，哎，说龙啊，北边他的不呢，啥到底？哎，大家都的确讲的喽，奶奶嘞，概念啊了，奶奶老晓得不？hello，多来呢，啥路米亚，道路米亚是吧嘞？哎，的确。然后在身上面比，他们嘞，阿龙搞么子宝贝回来嘞？哦，比较那个呼吸呀，噶，阿罗的台湾山药卡扎罗罗的，明年老路也研究的，山药在你嘛，明年也老苗。好啦。台湾老板喏，哎呀，后面是多少地块？台湾路的呀，龙啊。我连老大嘞，他肯定比我老大没招待没嘞。我老大说，你那要退了吗？山药在你呀，路他们山里呢，有点明年老多。Hello，过年龙啊，他不要，他连老爹跟连老爹的，他们不要留下一些呗，啥啥你家？真的有意思嘞，主办的，哎，那个连老外老大老外，哎呀，我妈呗，对。天天来你，不要留一手不熟的，爸妈对没老到，然后你那没有 report 的白太多嘛，过把过去起来的啵，喏，我连还先不老的啵，喏，我们那边他们嘛先啊咯，老没面貌，下班都把我太散，他们我连啊咯。เราผิดแต่บ่เนาะแต่เราตะคาเราบ่เนาะอะไรก็เราลาได้ใช่ไหมโยทูเซนตัวแกหาบ่เนาะทูเซนจองตัวแกหาลีกว่าอะไรมาเก่าเพราะว่านับปีจนเราตีเจน่าบ่มาเช่นเนี้ยแกเล่นเบี้ยวอ่ะเตยอโนบาเลยทางวันมาลากินเตยอสาเลยโจบีตัดทายบ่เนาะเอาแต่มาจะนอนเลยตีไปมาเช่นเช่นไอ้โลยีน้องอะไรอะไรมีเตียวปาราสกาเลยเตียวจังมาเต็มบุเรนเอาไปเตียวปาราสกาเลยเต็มบุเรนไอ้ดาก็ลาได้เชิงอะไรมีเรนเนเน่ปูบีสิ่งปีเล่าเมื่อที่เนี่ยเจเน่มีมาจ้าหนูจ้าหน้าอีกตัวสิเอาไปรู้เลยส่วนเนเน่คอมมิวนิเคชั่นไม่สั่งอะไรอย่างเนเน่ปูบีเลยน้าเลยเล่าเด้เอาไปรู้เลยส่วนตู้พี่วันนี้ฮะกูว่าน้าเลยพี่กูว่าปาเล่าเต็มเลยไอ้ดาไอ้โลมีเลยบ่เนาะแต่แม่แต่ชั่วจองแต่ชั่วจองหนูจองนายบอกนะมาว่าเนี่ยมาจองหนูจองนายเลยที่อยู่อังกฤษโปรแกรมนั่นลาตัดเต๋อลาตัดปีต่อแต่แม่ environment อ่ะแต่ยุสารสกัดพี่แต่ยุสกัดพี่ environment ทุกเพียงนี่เด้อแล้วส่วนแค่เรื่องใหญ่ตัวเกียร์ไม่รู้เลยอยู่ซ่าไอ้บอกเนาะเอาเลยส่วนตัวเยโอ้บาเลย alien language ทุกเพียงนี่อ่ะบอกเนาะไอ้โลเช่นนี้มาเช่นนี้อะไรมีกูนี่ลาต้องเนี่ยรู้เนี่ยสิล่ะอะไรมีอะไรมีอันนี้น่าตั้งไงเช่นนี้บอกเลยอ่าใช่ว่ะอะไรอันที่ก็รอดีมาก็โหอังกฤษรู้เต็นนารู้เต็นนาวะเนาะโหอะไรแต่เนี่ยมาอังกฤษรู้เต็นเนี่ยที่โหสมัยพี่อายุไปเกี่ยวกับน้องอังกฤษรู้ทำไมแต่ช่วงรู้ด้วยมันเลยเจ้าว่าซิสเต็มไม่มีบาลีอังกฤษปูอะรู้ปารู้อะตัวนี้เนี่ยแต่ยูรู้ไว้ปูไรจ้ะยูรู้ไว้ปูรอผมเองเนี่ยมาเจ้าหน้าที่ก็ตัวว่าโหลกูจะทรานสเลทเนี่ยจีเอแต่เมื่อแต่ช่วงโหลก็สื่ออะไรบาลีจ้ารออังกฤษรู้อะมาเปล่าเพียงนี้ฮัลโหล
sorry, line job. All right. Okay. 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 Recording the power muscle. Pian, no? I love you. แค่ๆๆนี่จုံเนี่ยล่ะป่ะเนาะไอ้เหล่านี้เนาะปีเลยโหบาเลยตังเงินเจนนี่ก็มาชินๆเอาไอ้เหล่านี้อกุญีลาตองจ้าล่ะป่ะเนาะไอ้ห่าเนี่ยไอ้ป้ายเนี่ยปะทะไปแล้ว โหเซยองหลีไล่ไปอ่ะหมอตัวฟาวเตอร์คู่ไปทุบไปเลยจ้ะเซยองมาซีตั๊วเสร็จปิ๊งดีฟาวมาโหพี่เสียเสียพี่สุแต่ไม่ฟาวอ่ะเตยุหลูฤดิเว้ยอังกฤษหลูห่อๆอ่ะเตยุหลูฤดิเว้ยสรแกซะพี่อ่ะแม่น้องไม่ติดตะกะหลูติ๊วซ่าไม่ตินได้หลูสุอังกฤษหลูมาป่าวบ่เนาะอ่าเนี่ยซีตั๊วเสร็จจ้ะได้อุสุไล่ซีตั๊วเสร็จได้สิปิ๊อะหลูปิ๊งบาโลอ่ะแม่บาโลอ่ะแม่ดิอ่ะซะ ตัวเตียวหลูเลยเปียวแต่แม้ตะชู่เซคันนี่ก็รอเซียนวนนี่อ่ะอังกฤษหลูเปียวไปแต่บิเมะหลูจ้องอ่ะตะชู่คอร์สยีราโหลบารูญาโหลจ้องตัวอังกฤษหลูอาเน่เลยเปียวมานะตัวอังกฤษหลูสมเปียวเตียวหลูเลยเปียวเตียวหลูเลยเปียวพี่ออสซิสแตนต์เนี่ยแหละอังหลูที่โหอ่ะเนี่ยไม่ทีอ่ะเนี่ยไม่อ่ะเลยเตียวหลูเลยอีราซะสรแล้วตะชู่สกะลงอ่ะสกะลงใต้อ่ะคูเกทรานสเลทเนี่ยมันแม่นครับเข้าใจ อะไรดูเถอะดูเถอะเอลิมิโอซีไว้ใส่ในปัตตะปีก็ป่ะเนาะปูซูเลยโอ้อะเห็นน้องว่ารอที่อม่ารู้คือคอร์สวีอ่ะไปลุบไปเลยหรือว่าเดียวชื่อแต่ไม่ได้นอกไปตัวเอาลุบถอดออที่อนาคตจองหน้าเนี่ยโทรเข้าออกเลยป่ะเนาะอืมใส่อ่ะใส่อ่ะตังเงินเนี่ยลุบไปอ่ะรู้ชื่อแต่ไม่ตังเงินอะไรอัสเซสไม่ใช่อยู่เลยจ้ะรอไม่รู้เอาเข้ามาเลยไม่ติดชื่อแต่ฮะพี่ว่าฐานะแหละตัวอ่ะอะไร มาลุบไปไหนมาลุบไปไหนเนาะถ้าจะเลยส่วนใหญ่มาลุบไปได้ป่าวมาคิดปัญญาคิดแต่เอาไปเลยป่ะเนาะอ่าแม้ที่อ่ะอาจารย์บอกที่อะไรลุบพูดด้วยส่วนนี้รู้เปล่าไหมแต่ไงจริงๆที่เอาหัวกุญีตองหน้าตองรู้สิเตยุสานเนี่ยเฉยกันตัดทาราเนี่ยๆปูสิงห์ดีเหรอเอาเด้อเด้อว่ารู้ไปก็คอนเซ็ปต์ตะคู่โกแม้ตะดิมาทามีอ่ะตะคู่ป่ะเนาะอะกูมา ก็ยูบิวเมียพาเลสโซ่ลูวีตัวตัวไม่เมียก็นั่งเงินตั้งนานเงี้ยลาเลยลาบิวอะไรมิวโอ้คือยี่ลาทั่วแต่ลูทาบ่าวคือยี่ลาทั่วอ๋อเอ้ยนั่งเงี้ยกองเนี่ยนอกปีอุ้มมาพิมพ์ทางวันคือยี่ลาทั่วทางวันยังกองเนี่ยนอกปีทางมาเวนี่พี่เออเล่าลงเมย์ถามว่าจ้องตั้งเมย์ลูดาเปียวละแต่แกเนี่ยแต่แกเนี่ยจ้องลาแต่แกเนี่ยเล่าลาเล่าแต่ส่วนคือยี่ตัวเนี่ยเล่าว่ามาตูรอเลยนอกเขาแต่มาละเออเขาแต่คือยี่ตัวละกูว่าเขาแต่มานี
ွဲပြီးတော့အဲ့လိုမျိုးတဘောမကြလိုက်တဲ့အချက်တွေအများကြီးရှိလာခဲ့တာပေါ့နော်အဲ့လိုပြဿနာလေးကြီးရှိခဲ့ရှိရလူတွေလည်းအများကြီးတွေ့ခဲ့တာပေါ့နော်နောက်ဆုံးကိုလိုစားတော့ဆိုင်မှာဟင်းမာတာစလို့ပေါ့နော်အဆင်မပြေနိုင်တာကြီးရှိတယ်ဟုတ်တယ်ဘာလို့ဆိုကြောက်ပါလေထောင်ဝမ်ကစားတော့ဆိုင်မှာညွှဲအကုန်လုံးကလည်းတရုတ်စားတယ်ကြီးငါပဲကြီးတယ်အကုန်ဟိုပါလေတေးပဲဟိုဟာ Microsoft Excel လို့မျိုးလေးတေးပဲဒီထဲမှာစားတရုတ်စားအကုန်ကြီးထားနောက်ပြီးမှအပြီးမှ price တက်တယ်နော်အမလိုက်ချရအဲ့အရာတရုတ်စားနားမလဲလူဆိုရင်ပို့ဆိုးတာပေါ့နော်အေးအေးတော်တော်ခက်ခဲရအောင်ပြီးတော့နောက်တစ်ခုရှိတာတချို့ကအဲ့လိုတရုတ်တင်တန်းတက်ဖို့ကအဲ့လိုတွေရှိတယ်တက်ဖို့ကရှိတယ်ဒါပေမဲ့ဒီမှာကျတော့ tradition နဲ့ Chinese ကိုသုံးနေတဲ့အတွက်အဲ့လိုအရှေ့ကောက်ကိုသုံးနေတဲ့အတွက်တချို့စာတွေကျတော့လည်းမတိရအောင်အဲ့လိုတွေဖြစ်တာပေါ့နော်ဟုတ်တယ်ဒီမှာတော်တော်များများအတူကောက်ကိုတင်ကြရဲပေါ့မရှင်ချင်းကအရင်တော့ကတရုတ်ပြန်မေးကြည့်ရပါတော့မရှင်ချင်းအရင်တော့တရုတ်စာကိုဘယ်လောက်အရေးချင်းထိတတ်ခဲ့ဘူးလဲအဲ့လိုရှိလားဘယ်လောက်ထိဆိုတာဟိုလိုအဲ့လိုဖြေတာမဟုတ်ဘူးနဲ့အတန်းတက်တာကိုပြောအတန်းတက်ခဲ့ရလို့ဒါမှမဟုတ်အဲ့လိုမျိုးအရေးချင်းစစ်ဆောင်မှုပွဲလို့ဘာလို့ဖြေခဲ့ဘူးလား HSK တို့အဲ့လိုမျိုးပုံစံမျိုးနော်
HSK ก็จ้ารอหลูชิดตันลองก็ชิดตันลองก็ได้นะเอาก็โหโฟไปผิดกูเลยพี่ก็ไฟก็ไม่ผิดผิดไล่กูเนาะอืมโหจ้องก็รอหลูจ้องสันตัวเนี่ยมาหลูส่วนไอ้หลูโกลเด้นไอ้ละไอทีตัดไล่ได้บ่อ๋อๆโกลเด้นไอทีอ่ะสรแล้วอ๋อกูอีกชิ้นเนี่ยส่วนไอ้ HSK Everyday Chinese mahou tau kwa alam yo educational Chinese da mo business Chinese lo pon san phyo wa so to mya ga a ne song no 5 law ka ni sa pi lo alam yo 5 to 5 or 6 po 4 5 6 4 round the chu hai tai ma ti de 5 6 ma alam yo Chinese law program ni tat lo ya ya bo no a la ka le ko ko แล้วตุ่ยจ่มแก่บ่เนาะเพราะฉะนั้นทีโอลาตรงว่า HSK 3 เนี่ยลาแก่อ่ะ HSK 3 เนี่ยลาตรงว่าตลอดเฉยนี้ซุแก่บ่เนาะฟรีชแมนตรงว่าเพราะฉะนั้นเตยุษาไอ้ HSK 3 เนี่ยเตยุษาเนี่ยไอ้ตลอดเฉยนี้ซุแก่ถ้าแม้ไอ้เหล่าเนี้ยกาวไอ้หลูกาวเนี่ยตะเฉ็ดต่อชื่อบ่เนาะไอ้หลู 3 or 4 เนี่ยโหเนาะไชนีสซอฟต์แวร์โปรแกรมลาตะแต่กาวเนี่ยตะเฉ็ดกากูอ่ะตะเกออ่ะโหว่าแหละ HSK 6 ชัดชิ้น ยောက်တယ်ပေါ့เนาะမြန်အရင်မြန်ချက်ချင်းတော့မဟုတ်အရင်မြန်တနည်းအသွင်းရောက်ရောက်ရောက်ကောင်းဖြစ်လိမ့်မယ်ဒါပေမဲ့အဲ့တနည်းအတွင်းကိုကအရင်ပင်မန်းမယ်နောက်ပြီးအဲ့နောက်ပြီးစိတ်ပိုင်းဆိုင်ရာပင်မန်းနေပေါ့เนาะ เวซากก็ลงว่าตันเลยป่ะเนาะกูตัวก็บาสุกูจ่มด้วยล่ะแกปုံซันตันเนี่ยถ้าใบแม้ผัดตันล่ะแกได้ปုံซันอ่ะเนเน่ก็คักแค่เลยป่ะเนาะจันตันเนี่ยไอ้โหลไอ้โหลสนซ้าจินได้หลูยีชื่อเองเลยไผ่ขอเลยป่ะเนาะถ้าเอาไอ้โหลไชนีสตอปป่ะเนาะไชนีสตอปโปรแกรมเนี่ยไอ้โหลตะเฉ็ดต่อก้าวเลยป่ะบาสุกูเนี่ยแลงเกวจกูตัดตาตัดดีพิเศษมาตัดดีพิเศษไชนีสตอปโปรแกรมเนี่ยตัดไล่เลยส่วนกูเนี่ยไชนีสเกลลงว่า ภาษามันเปลี่ยนตัวอ๋อแล้วเราก็ไอ้หลูกูอ่ะเนเน่ปูไปแล้วตะบี้ไม่สนใจจริงมุสอยเลยอังกฤษสตอปโปรแกรมเนี่ยพี่ๆเลยพี่ๆๆๆตัดว่าอ่ะป่ะเนาะบาไม่รู้สอโกตินตาก็อังกฤษอังกฤษเนี่ยอังกฤษสารเนี่ยตินนะแต่แม้กูจะป่าววนเจียนไชนีสสปีกิ้งสอเลยตัวเนี่ยตัวรอตะนี้หมดตะนี้ก็ตัดว่าล่ะเว้ยไอ้หลูปုံสันบ่เนาะอะเมียๆๆสิไชนีสสตอปก็หลูป่าววนเจียนอ่ะเลยเตยุหลูเว้ยอกงลงอ่ะเตยุหลูเว้ยสอแ
the yo let do ye sawa, a do sa. Now be the other chain machine as well at how chapo soale, the kali, neneo, kakere, no? Tamele, a chinchala, or go to one at ya wala. At a caro, Taiwan sala, I don't want. Don't we get a detonali, one of people pitching here. A cool alum you. Language by sign, I don't know if you're not a sheet, sheet dealer, my sister.
ကိုပတ်ဝင်ခြင်းမှာလားတောင်းမို့ပတ်ဝင်ခြင်းမှာပဲအဲ့လိုမျိုးအဲတခါတလေအချင်းချင်းစကားတွေပါပြောရဲအဲ့လိုမျိုးနားလည်မှုတွေရအဲ့လိုအဲ့လိုမျိုးပုံစံပေါ့နော်ဘေးစံတဲ့စနေပိုင်းရှိခဲ့လားအခုတော့ရှိသေးတာပေါ့အခုတော့တော်တော်နေတိုင်းကြတော့အဲ့လိုပြောအောင်ပေါ့နော်အဲ့လိုအသိတော်မရှိတော့ဒါပေမဲ့တချို့ဒီမှာထိုင်ဝမ်ကအဲ့လိုအသက်ကြီးရဲ့အော်အဖိုးတွေအဖွာတွေကြတော့သူကဟိုလို mandarin နဲ့မပြောဘဲနဲ့သူကထိုင်ဝမ်နီးနဲ့ပဲပြောတာပေါ့နော်အဲ့ဒါဆိုရင်တော့အဲ့ဒါဆိုရင်တော့လောကနားမလဲထိုင်ဝမ်နီးဟော့ကဲပေါ့နော်လက်ရှိစကားပဲဖူချန်လာလက်ရှိစကားကထိုင်ဝမ်မှာလည်းအဲ့လိုမျိုးတုံးနေသေးရဲ့ပေါ့အထူးသဖြင့်အဲ့လိုမျိုးတက်ကြီးအဖိုးအဖွာတွေအဲ့လိုမျိုးစကားပြောရင်ကျွန်တော်ကနားမလဲ mandarin လို့ပြောပြရင်လေသူကလည်းခါလီမနားလေတာအဲ့ဒါလေးအဲ့ဒါတစ်ချက်တော့ရှိသေးတယ်ကျွန်တော်လည်းအထူးသဖြင့်တောင်ပိုင်းတွားရပို့ဆိုရပါတော့နော်တောင်ပိုင်းဆိုတာကဘယ်လိုပဲပဲရောက်လာတိုင်းနယ်တို့ကောင်းရှုံတို့ဟုတ်တယ်အချင်းရောက်ဝိုင်းအဲ့လိုမျိုးထိုင်ဝမ်နီးပြောရလူရပို့ဖြစ်များလာပေါ့နော်အဲထိုင်းပေတို့အခုနောက်ပြီးထိုင်းကျောင်းတို့ကပုံမှန်ဆိုရင်မန်ဒရင်မဲပို့ပြီးပြောကြတယ်နော်အဲ့ဒါကတော့ပြောချင်တာကတော့ထိုင်ဝမ်မှာလည်း Mandarin တင်မကောက်ပေါ့နော်ဂျန်နဲ့ဘာသာစကားအများကြီးပြောကြရပေါ့နော်ဆောနာကပြောခဲ့တဲ့ Taiwanese Hokkien စကားရယ်နောက်ပြီးရှိသေးတဲ့အဲ့ Hakka စကားရယ်နောက်ပြီးဘာဂျန်ဒီလဲအဲ့လိုမျိုးအရင်တုန်းကထိုင်ဝမ်မှာနေတဲ့ Aboriginal စကားလူတွေရဲ့စကားရယ်အဲ့လိုမျိုးတိုင်းရင်းသားပေါ့နော်တိုင်းရင်းသားလူတွေရဲ့စကားအဲ့လိုအများကြီးရှိရပေါ့နော်အဲ့ဒါဒါမဲ့အဓိက official language ကတော့ mandarin chinese နဲ့ပဲပြောရဲ mandarin နဲ့ပဲပြောကြရပေါ့နော်အဲ့လိုမျိုးအဲ့လိုမျိုးအเจ้าမှာစာတင်တာတွေရောနောက်ပြီးဘာရှိသေးလဲအပြင်မှာအဲ့လိုမျိုးလုပ်ငန်းတွေပါပြောရင်ဒါပြီးအလုပ်လုပ်ရင်စေးရုံစေးကန်တွေပါတော့ mandarin နဲ့ပဲပြောကြရပုံများနော်အဲ့လိုဟာလေးပေါ့နော်အဓိကကတော့အဲចောင်းသူចောင်းသားတွေတော်တော်များများထောင်းလာပြီးကြုံတွေ့ခဲ့ရတဲ့ပြဿနာဒီကပြနာတော့ language barrier တခုပဲပေါ့เนาะအဲ့ language barrier တခုကိုကြော်နိုင်နေဆိုရင်တော့ဒီနိုင်ငံကတော့နေပြောစရာပဲနေပြောစရာပဲနေလို့လည်းကောင်းတယ်အဲ့တစ်ချက်ပေါ့เนาะဘာလို့ဆိုနှစ်ယောက်သားမရှင်းရှင်းလည်းတိပါပထမနှစ်လာတော့ကလည်းအဲ့လိုမျိုးအများကြီးကြုံတွေ့ခဲ့ပြီးတော့မှအခုတတိယနှစ်ဖြစ်နေပြီမလားဒီမှာလာနေတာတတိယနှစ်ထက်ဝေးတတိယနှစ်မြောက် language barrier ကြော်ပြနိုင်လို့အခုဘဝအဲ့လိုမျိုးအဆင်ပြေနေရပါဘောเนาะအဆင်ပြေနေရတော့မဟုတ်ဒါပေမဲ့အဆင်တော့ပြေနေရပါဘောလေမျိုးအချင်းချင်းနဲ့စကားပြောရင်ကိုကအဲတိနေရပါဘောเนาะအဲ့လိုပုံစံအဲ့ဒါလေး main barrier လေးတစ်ခုပေါ့เนาะအဲအဲ့ဒါပြီးတော့အဲ့လိုမျိုး next topic တစ်ခုကမေးချင်တဲ့တစ်ခုပေါ့เนาะအဲ့ဒါလေးလူတိုင်းစိတ်ဝင်စားတဲ့ topic တစ်ခုပဲအဲ့လိုเออနိုင်ငံတိုင်းမှာအဲ့လိုမျိုးလူတွေအကုန်လုံးကနေထိုင်စားသောက်နေကြရမလားအဲမြန်မာမှာလည်းသူ့အနေနဲ့သူနေထိုင်စားသောက်စရရှိလို့ထားမှာလည်းအဲ့လိုမျိုးတုံပုံစံတူတူပဲပေါ့เนาะဒါပေမဲ့လူတော်များများပြောကြရတယ်အဲ့လိုမျိုးနိုင်ငံခြားသွားပြီဆိုရင်နိုင်ငံခြားမှာနေစေးထိုင်စေးကပို့ပြီးဈေးကြီးရပေါ့เนาะဥပမာအဖြစ်မြန်မာနဲ့စင်ကာပူရှင်ကြီးလိုက်နေစင်ကာပူကအစမတန်ပိုကြီးလို့ထိုင်ဝမ်မှာလည်းအဲ့လိုမျိုးဈေးပိုကြီးလောက်မယ်လို့အဲ့လိုမျိုးထင်ကြရပေါ့เนาะဘာလို့ဆိုမြန်မာအစကတည်းကဈေးကတက်တာနေပြီပေါ့เนาะတနည်းစားတော့နေအဲ့ဒါအခုဟိုပါပေါ့เนาะမရှင်ချင်းထိုင်ဝမ်လာလဲ3နှစ်မြောက်ရောက်နေပြီအဲ့လိုမျိုးထိုင်ဝမ်မှာလွန်ခဲ့2နှစ်ဘယ်လိုမျိုးအဲနေထိုင်စားတော့စိတ်ကဘယ်လိုမျိုးကျော်ပါလေရှာလေဒါမှမဟုတ်အဲ့လိုမျိုး support ရှိခဲ့ရလားအဲ့လိုအလုပ်ခဲ့ရလားအဲ့လိုမျိုးရှိလားဆရာတို့ကတော့အမှန်တော့ဟို scholar နဲ့လာဆိုတော့လာတိုင်းကတော့ scholarship money ရှိရပေါ့နော်အဲ့ဒါတော့နေထိုင်စားတောက်ဖို့အတွက်ကလုံအောင်လုံအောင်တည်ဖို့ဒါပေမဲ့နေထိုင်စားတောက်ဖို့မဟုတ်စားဖို့အတွက်ကလုံအောင်လုံအောင်တည်ဒါပေမဲ့ဟိုလိုနေဖို့အတွက်ကြတော့အဆောင်စည်းကတော့အဲ့တုန်းကအင်အားပြန်ထောက်ပံ့ပေးရပေါ့နော်ဖြစ်ပါတော့အဲ့ဒါဟုတ်တချို့ကျောင်းသားတချို့ကျောင်းသားမဟုတ်ကျောင်းသားတော်တော်များများကတော့ဒီမှာလို part time နေလောက်ကြရပေါ့ part time လုပ်ပြီးရှာရလို့ဒါပေမဲ့ part time လုပ်ဖို့ဆိုတာကလည်းဒုတိယနှစ်ဝက်မှာသူတို့က ARC ကို work permit တို့ပေးတာလေနော်အဲ့ဒါတစ်ချက်မှတ်ထားအဲ့ဒါကြောင့်လူတော်များများကမေးရပေါ့နော်ကျွန်တော်အဲ့လိုအာထားဝမ်းရောက်ချင်းပေါ့နော်အဲ့လိုမျိုး
part-time ni bae lo lu ya la bo a lo chang tai yan lo lu ya la so eh de kai ran pyo wa yin ma ya de bo no patama ne wa ani ne pyo ya bo ba so ai patama no ma ko wa chang tat pi lo eh chang ho ba le nai ngan ye wing wing wa ni thai wing mo no arc shao wa de arc no wa permit shao pi yo ma dutiya no wa ma eh a lo lo wa la bo no a lo lo lu ya la bo အဲ့အဲ့ကြောင့်တကယ်ပြောရရင်နိုင်ငံခြားမှာစတင်ချင်းတကယ်ပြန်ကြည့်ရရင်ကိုယ့်ဘက်ကိုငွေလန်းခင်းရမယ်ငွေလန်းခင်းပြီးလာရမှာပေါ့နော်အဲ့ဒီတစ်ချက်ဘာလို့ဆိုနိုင်ငံခြားရောက်လာပြီဆိုတဲ့မှာပတ်စံကတော့ရှိမှလို့မှာပေါ့ဘာလို့ဆိုပထမနှစ်ဝက်မှာကိုယ်ကလည်းအဲ့နေရာကိုမတည်သေးဘူးအဲ့နေရာမတည်သေးဘူးနောက်ပြီးအလုံးလုံးလုံးမယ်ဆိုရင်အဲ့ဒါနံပါတ်၁ risk အရင်များတယ်နောက်ပြီးကိုယ့်အတွက်လည်းဘာကောင်းလဲမကောင်းဆိုလည်းမထင်အဲ့ကြောင့်ပထမနှစ်အနေနဲ့အလုံးလူတော်များများပေါ့နော်အဲအချိန်ကြီးကြည့်ရပေါ့နော်ចောင်းတက်ပြီးကိုကအဲចောင်းတက်ပြီးအလုံးလုံးနိုင်လားဒါမှမဟုတ်အလုံးဟိုအလုံးပဲလောက်ရမှာဆိုပြီးတော့စဉ်းစားကြတယ်ဒါမှမဟုတ်ចောင်းမှာပဲဟိုဗာလေ grade တခုကောင်းကောင်းယူပြီးတော့ scholarship နဲ့နေမှာအဲ့လိုပထမနှစ်ကအဲ့လိုဖြစ်စေချင်တယ်ပေါ့လေအဲ့လိုရောက်ရောက်ချင်းအလုံးလုံးတာထက်ဆိုင်အဲ့ဆိုအဲ့လိုပုံစံကိုပတ်စံဝင်ငွေရနိုင်တဲ့နည်းလမ်းတွေအများကြီးရှိတယ်ပေါ့နော်ဝင်ငွေဆိုတာပြောချင်တာကိုနေထိုင်စားတောက်စီအတွက်ဒါလို့ဆိုတော့အဲ့လိုပုံစံမြန်မာနိုင်ငံကနေထွက်လာပြီဆိုရင်ကိုကစကုန်ပြီလေနော်လင်းကဗီဇာကစပြီးတော့လင်းစီတို့ပါတော့ပါလေအဓိကအဲ့ဒါပေါ့နော်ပြီးတော့ဒီရောက်လို့ရှိရင်ကကိုမှဘာမှမရှိဘာမှမရှိတော့အကုန်လုံးကိုအစားအနေပြန်ဝင်ရတဲ့အတွက်အဲ့ဒါတော့ကလည်းအတွက်တရားဟုတ်တယ်ဟုတ်တယ်စနရုံကပြောခဲ့တယ်မွေရမွေရတို့ဆောင်းတို့ခေါင်းတို့ရေချိုးဆက်ပြားတွေရေချိုးဆက်ပြားအစားဟုတ်တယ်ဟုတ်တယ်အဲ့ဒါကလည်းသူအလျောင်းနဲ့သူပတ်စံအလဲထွက်နေမှာပဲလေအဲ့အကြောင်းအဲအတမနှစ်ဝက်ကတော့ကိုယ့်ဘက်ကိုချင်းချိန်ရမှာပေါ့နော်ချင်းချိန်ပြီးတော့ကိုအကောင်းဆုံးလမ်းကြောင်းကိုရွေးချက်ကြည့်ချက်တင်တယ်အဲ့လိုပုံစံအဲ့လိုပုံစံလေးအခုရောမရှင်းရှင်းအလုံးလုံးနေလုံးနေလားအခု PhD ဘာတက်နေဆိုတော့ဒါမှမဟုတ် scholarship နဲ့ပဲဆက်နေနေရလားအဲ scholarship နဲ့ပြီးတော့ဆရာစီမှာဟိုဗာလေ TA လုပ်တယ် teaching assistant ပေါ့နော်ပြီးတော့အဲ့ဒါတစ်ပိုင်းနောက်တစ်ခုကတော့ဟိုဗာလေ research assistant ပေါ့အဲ့နောက်ခုပဲလုပ်နေအဲပညာသင်ဆုဆိုတာကအကြောင်းကပဲပေးရလားအဲ့လိုမျိုးအစိုးရကပေးရဟာလေလားအဲ့လိုမျိုးတိကျတည်အခုအမတို့ဟာကတော့ကျောင်းကတဝက်ပြီးတော့နောက်တစ်ပိုင်းကဟိုဒီ college ကတဝက်ပြီးတော့နောက်ထပ်ကျင်တာတော့ဆေးရစီရအော်ဟုတ်ကဲ့အဲ့လိုအမဟာကြားဘူးတလောက်ကဟိုလိုအစိုးရဟိုလို government scholar လျှောက်လို့ရှိရင်ဒီကျောင်းက scholar ကိုလျှောက်ပိုင်ခွင့်မရှိဘူးအဲ့လိုနှစ်ခုထပ်ပြီးရှောက်လို့မရတခုပဲရအောင်တခုပဲရရပေါ့နော်အဲ့ဒါတကူကတခုပဲယူပြီးတော့ဘယ်ဟာကိုတော့အကောင်းဆုံးလဲဆိုတော့ကိုယ့်ဘာကိုယူပေါ့နော်အဲ့လိုပညာသင်ဆိုးတွေနောက်ပြီးစနောင်းပြောပြတဲ့ teaching assistant တို့ပါလေလောက်လဲဆိုတော့အဲ့အခုလက်ရှိနေထိုင်စားတောက်စရိတ်အတွက်ကပါဖြစ်လာပေါ့နော်အဲ့လိုမျိုးရှိလားအဲ့လိုစနေတကျတုံးမယ်ဆိုရင်တော့အဲ့လိုကပါဖြစ်ပါလို့ကွက်တီလောက်ကြရပေါ့နော်လို့နေဖို့စားဖို့အတွက်နဲ့ပြီးတော့ဒီပမာတို့ကဘယ်လိုလုပ်လဲဆိုတော့အခုကအဆောင်ကြီးကိုကြာတက်ဆုတာလိုက်တာပြီးတော့တုံးတာတက်အဲ့လိုခွဲထားလိုက်တာမဟုတ်ရင်ရောထားလို့ရှိရင်ထားလိုက်အကုန်တုံးပြီပေါ့ဟုတ်တယ်ဟုတ်တယ်ဒါဆိုတကယ်ပြောရရင်အဲ့ဒါပြန်ပြီးကာဗာလုပ်လို့ရတယ်ပေါ့နော်အကယ်၍ကိုကတုံးတဲ့ပုံစံလဲလိုမျိုး systematic ပုံ systematic ကြာကြာနဲ့တုံးတယ်နောက်ပြီးရတဲ့ဟိုပါလေ grade နဲ့အဲ့လိုမျိုး scholarship လျှောက်ပြီးတော့ professor တို့စီမှာလည်းအလုပ်ပြန်လုပ်တယ်ဆိုရင်တော့သူ့အနေနဲ့သူတော့ပြန်ပြီးရော cover ဖြစ်တယ်ပေါ့နော်အဲ့လိုမျိုးဘယ်လိုပြောရမလဲအဲ့ဒါက secular income flow ဖြစ်နေရယ်ပေါ့နော်အဲ့လိုပုံစံလေးပေါ့ဒါမဲ့တခါတလေဟိုလို project မရှိရတဲ့အချိန်ဆိုရင်တော့အဲ့ဝင်ငွေကမရှိတော့ဘူးပေါ့နော်ဟုတ်တယ်ဟုတ်တယ်ဆိုတော့အမေတော်တော်များများတော့ပတ်တိုင်လုပ်ကြပါဟုတ်ဒီမှာတော့အော်နောက်ပြီးပတ်တိုင်းလေးတစ်ခုပြောရမှာပေါ့နော်ဟိုပါလေအခုလက်ရှိပတ်တိုင်းလုပ်တဲ့လူတွေတော်တော်များများလဲကျွန်တော်သိပါတယ်ဒါပေမဲ့အဲ့လိုမျိုးပတ်တိုင်းလုပ်တဲ့လူတွေလည်းသူ limit နဲ့သူရှိရပါဘောနော်အခုဥပဒေအရဆိုရင်တပတ်ကို9:20လားမသိဘူး9:20ဟုတ်တယ်9:20နော်9:20
นายนะเซซอတော့ตะละษาเนี่ยอกอเกอเกยอภิลงเมถาบ่อภิลงไปတော့อภิลงเมซวยเนาะหัวไปสิมากูตะนายอยู่167 167กูมาเปลี่ยนตัวไล่มั้ยสุตะตองจ่อๆแล้วไปยังเป็ดมั้ยเนาะตอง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 วินจิงเออตะเกเปลี่ยนสนใจไล่ตะตองตองตองสุดากะทาวันมาตะละ มันเราอะไรจังเจนเนี่ยนีลั้นนี่ป่ะเนาะอุมาพิสคอลาร์ชิปชอบตาเออบารู้อะไรจังเปล่าล่ะป่ะเนาะผิดหน่ายยินโกเยอินคัมโกโปโปปี้ไดเวอร์สิฟิเคชั่นเนี่ยป่ะเนาะอะโลอะโลเอาตาเยนะบีสคอลาร์ชิปชื่ออ่ะนะกูปองไล่ได้สอโกดีมาอกนีบ้าတော့กะกว่าผิดတယ်ป่ะเดี๋ยวนี้ยาတို့นีไอ้อสองတို့นะบีซ่าตั้วล่ะตั้วล่ะเนาะบีปิสิเดี๋ยวนี้ เอออะน่ะเนี่ยปัตตะปีတော့เอ่อกูละสิอะไรไม่รู้ป่ะเนาะทีเอแล้วลงนี่แหละแล้วปีพีเอชดีโปรแกรมเนี่ยนอกตรงนี่ดาวมอลีนี่สนิทเลยป่ะเนาะเอ้อล่ะพี่တော့มาชิญๆอ่ะเกยพีเอชดีปวยอ่ะพี่สอนยิงอะโลถ้ามาเว้สนิทโบหัวสร้างทาลาดาวมอญมาปีโบไปเปลี่ยนมาอะโลမျိုး โจบี้စဉ်းစားထားပူလားအဲ့လိုမျိုးအမရဲ့ဟိုအော်ရီဂျင်နယ်ပလန်ကတော့မြန်မာပဲပြင်ဖို့စဉ်းစားတာအမမှာပြင်ပြီးလုပ်ဖို့အခုလဲမြန်မာပြင်မယ်လို့ပဲစီစဉ်ထားတာပေါ့နော်အဲ့လို PhD program ကြီးပါပြီးရင်ဆိုတော့အခုထိတော့အဲ့လိုပဲစဉ်းစားတာဒီဒါပေမဲ့နောက်3-4နှစ်ဘယ်လိုလာမလဲဆိုတော့အခုအခြေအနေပေါ်မှာမူတည်ပြီးကြောင်းနိုင်တယ်မူတည်ပြီးကြည့်ရမှာပေါ့နော်ဟုတ်တယ်အဲ့ဒါပေါ့နော်အဲ့ဆိုတော့နောက်ဆုံးအနေနဲ့ပေါ့နော်တည်ကျင်လာကအဲ့လိုမျိုးထားဝန်ကိုစိတ်ဝင်စားပြီးလာကျင်တဲ့လူတွေဥမာအပြင်အလုပ်လုပ်ချင်နေဖြစ်စေဒါမှမဟုတ်ကြောင်းတက်ချင်နေဖြစ်စေဒါမှမဟုတ်နှစ်ခုစလုံးပဲဖြစ်စေပေါ့နော်အဲ့လိုလာတက်ချင်တဲ့လူတွေအတွက်အကြံပြုချင်တာရှိလားအဲ့လိုမျိုးဘာတွေပြင်ဆင်ထားခဲ့တဲ့လဲနောက်ဘာတွေလုပ်ထားတဲ့လဲမရောက်ခင်ဘာတွေကိုလေ့လာထားတဲ့လဲအဲ့ဒါတွေဘယ်လိုအက
ก็ได้สกาบ่เนาะอันน่ะอันนี้ติเต็นตะเหล่าไอ้โปมันสกาပြောลุยได้เนี่ยไอ้เราเต็นได้ปู่อเส้นจีเลยบ่เนาะอะหลูอธุจะเพียงกูก็ตะหยอดแท้นี่มั้ยสมมุติเพียงปู่ไปอี้จีเลยบ่เนาะบรรดูมาอเนเนตุเหมียวตั้วไปแล้วกุญีตองลุเลยอเส้นมาปิดได้บ่เนาะกว่ากูเลิกออกมาสรุปแล้วอะหลูพิเศษนายปู่ไปแล้วก้าวเนี่ยบ่เนาะอืมเดี๋ยวรอบหน้าทุกครั้งจะรอที่มา ยาวพี่สอนเนี่ยอสสงอ่ะกูอ่ะกูไปเลิกออกมาแล้วสงโหจ้องอัตตาสาปิแช่สาเมย์ဆိုတော့กูอ่ะกูแช่สาอีซี้เวลาสาအကုန်လုံးอ่ะกูอ่ะกูไปเลิกออกมาဆိုတော့กูอ่ะกูဘယ်ပြောမလဲอินดิเวนเดนท์ဖြစ်ပြီးတော့กูอ่ะกูနေတက်အောင်လဲစူးစမ်းအောင်ပဲဗောနော်อืมပြီးတော့กูပတ်တိုင်လို့တာတို့ဘာတို့อ่ะအကုန်လုံးอ่ะกูอ่ะกูပဲရှာရတာဆိုတော့ อธิกาอธิกาอาจารย์ยังต้องพูดบ่เนาะบาดาสกาก็ยังลีลาท่าบ่เนาะตะนี้หมดตะนี้เฉยกันยังบ่เนาะอังกฤษอังกฤษเนี่ยท่าละตัดติဖြစ်စေอืมဒါမှမဟုတ်ชายนีสတော့โปรแกรมเนี่ยท่าละตัดติဖြစ်စေတရုတ်စာတော့ยังလို့ထားပေးပါလို့အဲ့ဒါတော့ပထမတစ်ချက်ဒုတိယတစ်ချက်ကကျွန်တော်ပြော อินดิเพนเดนท์ဖြစ်ဖို့ပေါ့เนาะဒါဆိုတော့ကျွန်တော်လည်းမြန်မာမှာဆိုပြီးဗီဇာဆိုတဲ့နေကြတဲ့ဟိုပါပေါ့เนาะ culture ကျွန်တော်တို့ကုရှိရယ်အဲ့လိုအပြင်နေပါအပြင်နေဟိုပါလဲတခြားမြို့သွားရင်တော့အဲ့လိုမျိုးမခွဲခြင်းနဲ့စိတ်အဲ့လိုခံစားရတယ်ပေါ့เนาะပို့ဆိုတာနိုင်ငံခြားနိုင်ငံခြားသွားပြီဆိုတော့အဲ့လိုမျိုးအဲအင်တတိယပဲအဲ့လိုမျိုးအင်တတိယပြန်လာခြင်းနဲ့ဟာညာအရေးကြုံတွေ့ခဲ့ရတ
Now the Kuga, not a couple of financially buying pure women, you know, be financially independent, you know, but also a team, opportunities, the Aquanania, go to a Miai Lampoon Happy, go up, may you know, Madana, a Yare Aquanio, you are scholarship in Mia Shalba, she is scholarship in Baso.
language barrier, the other check independence, the other check financial independence, no? To the other thing that the other quad to do to do well. Amele, I don't check, no? I financially never tell you no, hello. Now so near hello, don't you know, the day check, see the donor who sent you, no? How there? At the era, little time, no? Income outcome go balance beyond. ที่เจ้าสุดแล้วส่วนนี้ไปอะไรที่ที่ไปบ่เนาะเอ็นน้องส่วนนี้เนี่ยมาเชิญพาพี่เจ้าเนี่ยสิ่งเดียวที่เอพิโซดไม่เป็นกันดีมาไม่ใช่หรอปะไม่ใช่หรอ ตอนเราส่งนี่ไปโอเคว่าอาส่วนอารมณ์น่าท่องปีด้วยเจสุนยาอิติมาเลยอาส่วนจันทร์เราน่าจะไปมาจะยินทางวันไปอ่อนกูยังพี่ก็น่าเส้นพี่ไปอารมณ์เจสุนยาอิติมาเลยมาชิ้นเลยเจสุนยาอิติมาเลยใช่ติมาเลย